རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་ཞབས་ཀྱི་པདྨོར་ལག་གཉིས་ཐལ་མོ་སྦྱར་ནས་གུས་པར་ཕྱག་འཚལ་ལོ། ལ་དྭགས་ཐུརུ་ཨེ་ཇིས་གཟིགས་ས་མཛད་མཁན་རྒན་གཞོན་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་ངེད་ཅག་ཚང་མས་དུས་ཡུན་རིང་ཞིག་ན་ཕར་ལ་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་རྣམ་ཐར་ནང་མཛད་པ་འཕྲིན་ལས་སི་སྐོར་ལ་གཟིགས་ཟིན་ས་ནིན་སྐྱོད་དེ་ནོག། ཡེ་སང་སྔན་མ་རེ་སྤི་ཀ་དེ་ནས་ཡིན་ན་རྣམ་ཐར་ཡིན་ན་ཁེ་ན་ཁག་14པ་ངེད་ཀྱི་སྤྱན་ལམ་སྙན་ལམ་ངེད་ཐུབ་ཅིག་རང་ནས་ཕུལ་པིན། ཙ་ཡིག་ང་ཏང་ཁག་14པའི་སྐོར་ལ་ཞུ་ན་ངེད་ཅག་ཚང་མ་ཡང་སྐྱར། དེ་ནས་འབྲུག་པ་ཀུན་ལེགས་དེ་ནས་ར་ལུང་དགོན་པ་ཕེབས་སེ་པིན། ར་ལུང་དགོན་པའི་བླ་མ་ཁེ་ན་དེ་ནས་ཁོང་ཁེ་ན་མི་རྒན་ལོ་80པ་སྐྱོད་མཁན་མེ་མེ་ཁེ་ན་ཆང་གཡོག་པིན་ན། དེ་ནས་ཐང་ཀ་བསྣམས་སེ་སྐྱོད་མཁན་ཅིག་ནང་མཇལ། དེ་ནས་ཁོང་དྲི་ཡ་མཛད་སེ་ཐང་ཀ་ཅི་ཆང་གཡོག་པིན་ན་ཟེར་པ་ང་ཁེ་ན་ཐང་ཀ་ཡིན་ཟེར་པ་ཅི་ཐང་ཀ་ཟེར་པ་མ་ཐང་ཀ་ཁེ་ན་མ་ཅན་བཞེངས་སོ་ང་ཁེ་ན་མ་རིན་ཅན་ཡིན། དེ་ནས་བཀའ་བརྒྱུད་གསེར་ཕྲེང་ནི་ཐང་ཀ་བཞུགས་སེ་ཟེར་མོལ་ལེ། མོལ། དེ་ནས་ཙ་ཡིག་སྟོན་ན་ག་རེ་ང་ཞེ་མཇལ་བྱུང་ཟེར། དེ་ནས་ཐང་ཀ་འབྲུག་པ་ཀུན་ལེགས་སི་ཕྱག་ག་མེ་མེ་ཕུལ་པ། འབྲུག་པ་ཀུན་ལེགས་སི་ཕེ་ཡ་མཛད་དེ་ན་ཨོ་ཧོ་མ་ང་ཅན་བཞེངས་སེ་འདུག་ཟེར་གོ་མ་བསྟོད་པ་ས། དེ་ནས་གར་ཁེ་ཐང་ཀ་སུ་བས་བཏང་ཅན་མོལ་པ། ཐང་ཀ་ཁེ་ན་དེ་ནས་ར་ལུང་ང་ཁེ་ཅན་ར་ལུང་ང་ཁེ་ན་ང་ཏང་ངག་དབང་རྒྱ་མཚོ་ཡིན་ནོག་ཆོས་རྒྱལ་ཡིན་ནོག་ཅི་ནོག་ད་བླ་མ་ཁོང་ཡིན། ཁེ་ན་བྱིན་རླབས་ནང་དེ་ནས་རབ་གནས་སི་ཕེ་ཁེ་ཆ་ཟེར་པ་ང་ཞིག་རབ་གནས་ཤིག་བཏང་བསྟན་ནོ་ཟེར་པ། ཐང་ཀ་ལ་ཁེ་ན་ཁོང་ཆབ་སྐྱ་བ་མཛད་མཁན་ནང་དེ་ནས་སྟིང་ན་ཏེའོ་ཁེ་ན་གསེར་རི་ཁྱུང་པོ་ལ་གྱུར་མཁན་ནང་དེ་ནས་ར་ལུང་དགོན་པ་ཕེབས་སེ། དེ་ནས་བླ་མ་ནང་མཇལ། དེ་ནས་བླ་མ་ནང་མཇལ་བ། དེ་ནས་ངག་དབང་ཆོས་རྒྱལ། བླ་མ་ངག་དབང་ཆོས་རྒྱལ་ལས་དེ་ནས་ཡུལ་ལ་རབ་གནས་མ་དྲག་པོ་ཚང་ལ་ཐོབ་ཚར་འབྲུག་པ་ཀུན་ལེགས་སི་རབ་གནས་ས་ལེན་ན་དེ་རབ་གནས་སི་དགོས་པ་མི་འདུག་ལོག་སེ་ཁྱེར་མོལ་ལེ། དེ་ནས་ཨོ་དེ་ཐང་ཀ་འོ་ཁེ་ན་ང་ཏང་ཐིམ་ཡུལ་རྡོར་གདན་ལྟ་བའི་མཆོད་ཁང་ཟེར་མཁན་ཡ་མཇལ་རྒྱུ་ཡོད་ཀྱག་ཟེར་མཁན་ནི་ང་ཟིག་གི་ཡ་ར་འཕྲོ་ཞིག་ཐུག་སྤིན། དེ་འོ་ཁེ་ན་ག་རུ་ཨིན་པོར་ལ་ཁེ་ན་ང་ཧ་མ་གོ་ཞུས་སྤིན། དེ་ནས་འདི་ལན་ཨི་14པ་ལ་གཟིགས་མཁན་ན་མ་མང་པོ་སྐྱོད་ཙོག་ཐུགས་རྗེ་ཆེ། ངེད་ཅག་ཚང་མ་སྙིང་ཐག་པ་ན་སྤོབས་པ་ཡར་སྐྱེད་མ་མང་པོ་ས་ལ་མཛད་དེ་འདུག་མ་ན་མ་ཀོ་མེན་ཊ་མང་པོ་སླེབས། ངེད་ཅག་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། དེ་ཨོ་དེ་ན་ང་ཏང་ནོ་མེག་ཡིན་ན་ནོ་མེག་ཡིན་ཅིག་ཅིག་སྤ་སྤེག་ཨ་ཟུག་ཞིག་ས་ལ་འདུག་དེ་ན་ཨ་ཅང་ལེ་ཨོ་དེ་རྡོ་ཅི་ཟེར་ང་ཏང་ཐིམ་ཡུལ་རྡོར་གདན་ཟེར་མཁན་པོ་ཉེ་རང་དེ་ཐང་ཀ་ཡོད་ཚ་ཁེ་ན་པོར་ལ་མེད་ན་འབྲུག་ཡུལ་ལ་མེད་ན་ཧེ་འབྲུག་ཡུལ་ལ་སྤ་རོ་འཁོར་གྱི་ཡ་མེད་ན་ཧེ་མོལ་ལ་ཟ་ན་ང་སྤ་རོ་མཇལ་ལ་སླེབས་མོལ་ལེ་ཁོང་མོལ་ལ་ཟ་དེ་ན་ཡོད་པ། དེ་ནས་ངས་ང་ཡིད་དུ་འོང་ཁེ་ན་བདེན་པའི་ཨིན་ཧྲི་ཆ་ཟེར་ནོག་ཅི་ཟེར་ན་འབྲུག་པ་ཀུན་ལེགས་ཁེ་ན་སྐུ་ཚེ་མ་རྟིང་མ་རྟིང་རྟིང་ང་ཁེ་ན་མ་མང་པོ་དེ་ནས་ཁེ་ན་ཁོང་ཁེ་ན་འབྲུག་ག་མ་སྐད་གྲགས་སྐྱོད་ཀྱག་ལེ་གཅིག། གཉིས་པ་ཁེ་ན་འབྲུག་ཡུལ་ལ་ཁེ་ན་དེ་ནས་ང་ཏང་འབྲུག་པའི་བཀའ་བརྒྱུད་དེ་ཁེ་ན་བསྟན་པ་བཙུགས་པ་མཛད་མཁན་ང་ཏང་ཚང་མ་མཁྱེན་མཁྱེན་པ་ནོག། དེ་ནས་ང་ཏང་ཞབས་དྲུང་ངག་དབང་རྣམ་རྒྱལ་བཞུགས་སེ་ནོག། ཞབས་དྲུང་ངག་དབང་རྣམ་རྒྱལ་དེ་ནས་བོད་ན་ཁེ་ན་ར་ལུང་ན་ཕེབས་པ་ཚང་ན་ཁོང་ཁེ་ན་འབྲུག་པ་བཀའ་བརྒྱུད་དེ་བསྟན་པ་དེ་ནས་འབྲུག་ཡུལ་ལ་ཕེབས་དང་པོ་ཁྱོང་བ་མཛད་མཁན་པོ་ཞབས་དྲུང་ངག་དབང་རྣམ་རྒྱལ་བཞུགས་པ་ད་ཁོང་བོད་ནང་དེ་ནང་ར་ལུང་ནང་དེ་ནས་འབྲུག་ཡུལ་གཉིས་ཀ་བུ་ཊན་གཉིས་ཀའི་ནང་ཁེ་ན་མ་འབྲེལ་ཧྲན་ཏེ་ཡོང་དགོས་ཁེ་ན་ལེ། ཡོད་པ་དེ་ཟུག་ཤི་ཡ་ཁེ་ན་ཅི་པ་ད་ཨི་ཨ་ཟུག་པོ་འདི་ཐང་ཀ་ཁེ་ན་འབྲུག་ཡུལ་ལ་སླེབས་སེ་ན་སྤ་རོ་སྟག་ཚང་ནང་དེ་ཚང་མ་ཨིན་ན་མེན་ནང་ང་རི་ཀ་ཁེ་ན་ཐིམ་ཡུལ་ཟེར་པ་སང་ན་ང་ཏང་དག་ས་ག་རུ་ཁེ་ན་འབྲུག་གི་ཁེ་ན་ད་ང་ཏང་ཧེཌ་ཨ་ཟུག་རཱཇ་དྷ་ནི་ཞུ་ནང་ད་ང་ཏང་ཁོང་གཞུང་ཆེན་མོ་ཡོད་མཁན་པོ་ཁེ་ན་ང་ཏང་དག་ས་ང་ཏང་དེ་ལ་ང་ཏང་ཨ་ཟུག་ཞུ་ཡང་ན་ལེ་ཐིམ་ཕུ་ཐིམ་ཕུ་ཞུ་ཡ་ནོག་པ་ཐིམ་ཕུ། སོང་པ་ཐིམ་ཡུལ་ཟེར་པ་སང་ན་དེ་ན་ཐིམ་ཕུ་ཁོ་རང་འཁོར་གྱི་ཡ་ཁེ་ན་ཡུལ་དགོན་པའི་ཙོགས་ཤིག་ཡ་ཅི་གཏོང་ཞིག་ལྷ་ཁང་ནི་འདི་ཟུག་ཤིག་ན་བཞུགས་སེ་མེད་ན་ཨེ་བསམ་མཁན་ནི་ང་རྣམ་རྟོག་ཤིག་ཟེར་ནང་དེ་ཀ་ན་དགྲ་ཅ་ལེ་ཁྱོང་ན་འདི་ཟུག་ཤིག་ཡིན་ཧྲི་ཆ་ཟེར་ནོག་བསམ་མཁན་པོ་ང་ནང་རྟགས་ཡོང་ངེད་ཅག་སུའང་ཡང་ཐིམ་ཕུ་འཁོར་ལ་མཇལ་ལ་སྐྱོད་ན་འོ་འདི་ཟུག་གི་ཐང་ཀ་ཀ་ཡོད་ཀྱག་འདི་ན་མོལ་ལེ་རྩད་བཅད་ན་མཇལ་ལ་ཧྲི་ཆ་ཟེར་ནོག་དེ་ཡོ་ཞུ་ཆ་ཟེར་ནོག། ད་སྐྱོད་པ་དེ་རིང་དེ་ནས་ཡང་ད་ཁག་15པའི་ཚུལ་ལ་དེ་ནས་ད་འབྲུག་པ་ཀུན་ལེགས་ཁེ་ན་དེ་ནས་ར་ལུང་དགོན་པ་ན་ཁེ་ན་དེ་ནས་ཁོང་བཞེངས་འདུག། བཞེངས་ཤར་མ་ལབ་མ་ན་རང་བཞིན་དེ་བཞེངས་སེ་སྐྱོད་དེ་ཨིན་ཐིག་མི་འདུག། ཁོང་ཁེ་ན་དེ་ཀ་ན་ཕེབས་ས་ད་འདུག་ཉེ་རང་ལེ་རྩེ་ཆེན། རྩེ་ཆེན་ཟེར་ས་ད་རྩེ་ཆེན་པོ་ཁེ་ན་ཡང་དགོན་པའི་བཞུགས་སེ་འདུག། ཉེ་རང་ལེ་དགོན་པ་ཆེན་མོ་ཙོགས་ཤིག་བཞུགས་སེ་འདུག། རྩེ་ཆེན་ལ་གྲྭ་པ་ཚང་མ་ཁེ་ན་ཨ་ཟུག་བ་བཞུགས་འདུག་ཨ་ལེ། ཨི་གསོ་སྦྱོང་ཚོགས་ས་ད་ལེ། ཡོད་པ་འབྲུག་པ་ཀུན་ལེགས་དེ་ཀ་ཕེབས་པ། དེ་ནི་ད་འདི་ཀ་མ་ན་འཇིགས་པོ་འདུག། དགེ་རྒྱ་ཚང་མ་གསོ་སྦྱོང་རྒྱལ་ལ་ཚོགས་ས་ད་རེ་འདུག། དགེ་འདུན་མ་མང་པོ་ཚོགས་སེ་འདུག། དེ་ནི་ང་མང་ཇ་ཕུལ་ཡིན་མ་ན་འདི་ཀ་མོལ་འདུག་ཉེ་རང་ལེ། ཨེས་པ་ཅིག་མ་རྒྱལ་ལ་ར་ཁྱེད་རང་མང་ཇ་ཕུལ་ན་ཡ་ཁྲིག་རག་མ་ན་ཁྱེད་རང་མང་ཇ་ཁྱོང་ང་ཏང་མང་ཇ་ཆུ་ཆུ་གིན་མོལ་འདུག་ཉེ་རང་ལེ། འོ་ད་ད་ཅི་ནམ་སེ་སྐྱོད་འདུག་ཞུ་ན་མང་ཇ་ལ། ཏིང་གི་ཚིག་ཚེག་དེ་ཡག་གི་མིག་ཅིག་ཚེ་གང་ཡིན། ཅ་སྐོབ་ཅིག་ཡིན་ན་ལེ། སྤ་ར་གང་ཚེ་མོ་རེ་འདུག་པ་ད། དེ་འོ་ནང་ཁེ་ནང་། ཅ་མེ་ཁྲུལ་ཅིག་ཚེ་མར་མར་ཅིག་གི་ནམ་སེ་སྐྱོད་འདུག་ཡིན་ན་ལེ། འོ་དེ་ཨ་ཟུ་བ་རེ། རྩེ་ཆེན་ལ། ཡ་དུ་ངའི་མར་བོ་ཡིན། དུ་ངའི་ཁེ་ན་ཅ་ཡིན། དེ་ནས་མང་ཇ་ཕུལ་ཏེ་འདུག་ཡིན་ན་ལེ། པ་ཅིག་ཁྱེད་རང་འདི་ཀ་ཡ་མཐོང་བ་མི་འདུག། འདི་ཡང་གྲྭ་པ་ཙམ་བཞུགས་སེ་ནོག་པ་ད་ཡོད་ད། འདི་ན་ཁེ་ན་གྲྭ་པ་སུམ་བརྒྱ་བཞུགས་ས་ནོག། ཁྱེད་རི་འདི་ཅ་སྤ་ར་གང་པོ་དེ་ཡག་མིག་ཅིག་ཚེ་དེ་ཏིང་གང་ཅ་ནང་ཁྱེད་རང་འདི་ཁྲུལ་ལི་ཅ་མེ་སྒོང་ཨེག་ཚེ་ཁེ་ན་མར་བོ་ཁུ་རེ་ཁྱོང་སེ་ཁྱེད་རང་ཅི་ག་ཅ་ཚོད་ལྟ་ལྟ་ཡོང་སེ་ན་ཚོད་ཅ་ལ་ཡོང་སེ་ན་ཁྱེད་རང་ཅི་ང་ཅ་ཧང་སྤ་ཅོ་ཡོང་སེ་ན་ཅིན་མོ་ཐུགས་ཁྲོ་སྐྱོད་འདུག་ཡིན་ན་ལེ། སྐྱོད་པ་སང་ན་ཡ་ཡ་ད་མགྱོགས་པ་ཁྱེད་ཅག་ར་གསོ་སྦྱོང་མ་ང་ཅན་སོག་འདུག་བསམ་ཚེ་རྗེས་སུ་ཡི་རངས་པ། ཡིན་ནང་ད་ཁེ་ན་གསོ་སྦྱོང་པོ་ཁེ་ན་ང་ཏང་འདུལ་བའི་འདུལ་ཁྲིམས་སི་ཕི་ཡ་ཁེ་ན་མ་ཁག་ཅན་ཅིག་ཡིན་ནོག་པ། དེ་ནས་དེ་འདུལ་བའི་འདུལ་ཁྲིམས་སི་ན་ཁེ་ན་རྩ་བ་བཞི་ན་ཡན་ལག་བརྒྱད་ཡོད་དེ་ནོག། ད་ཁྱེད་ཅག་རང་ཚང་མ་རྩ་བ་བཞི་བོ་རེ་ནང་རྩ་བ་བཞི་ད་ཁྱེད་ཅག་མ་ན་མ་ན་ག་ན་སྣ་སེད་པ་ད། རྩ་བ་བཞི་མ་ན་པ་རྩ་བ་ན་བཞི་རེ་ནང་ཡན་ལག་བརྒྱད་པོ་ད་གསོ་སྦྱོང་ཅོ་སེན་ཏེ་འདུག་པ། རང་བཞིན་ནི་གསོ་སྦྱོང་པོ་རྩ་བ་བཞི་ལ་ཆར་གོ་ཤ་ནོག་མོ་ལེ། དེ་ཀ་ད་བིག་ཁྲེ་ལ་ཙོགས་ཤིག་ཞུ་ནང་ད་དེ་ཀ་ཁོང་གི་ཁེ་ནང་ཁ་ད་ལམ་སྟོན་ཅིག་ས་ལ་ཟ་དེ་ཞུ་ནང་ཁོང་གི་ཁེ་ནང་གདམས་ངག་ཅིག་ས་ལ་ཞུ་ནང་། དེ་ནས་ཨོ་དོ་མོ་ལེ་ནང་ཡ་མགྱོགས་པ་ནི་ཁྱེད་ཅག་ངའི་ཅ་མར་གོ་ན་ཆེན་པ་མོ་ལེ་བཞེངས་སེ་སྐྱོད་འདུག་ཧ་རེ། དེ་ཀ་ན་རྩེ་ཆེན་ན་བཞེངས་སེ་སྐྱོད་ལེ་ནང་། དེ་ནས་ཁོང་གཙང་གངས་ཅན་ཆོས་འཕེལ་གླིང་ཟེར་ས་ཡང་དགོན་པའི་ཀ་ཕེབས་འདུག། དེ་རུའང་ཁེ་ན་ཡང་མ་གྲྭ་པ་མང་པོ་ཚོགས་སོང་འདུག་པ། དེ་ཀ་འདི་ན་མཛད་འདུག། ང་མང་ཇ་ཕུལ་ཡིན་པ་ཟེར་རེ་ཅ་ནང་མར་པོ་སྟ་ན་སྐྱོད་པ་ཅི་རེ་ཁྱེད་རང་ཡ་གྲྭ་པ་དེ་ཡ་སྟོང་གཉིས་གསུམ་ཡོད་དེ་ནོག། འདི་ན་ཁྱེད་རང་ད་ཁོ་ཨ་ཁེ་ན་རྩེ་ཆེན་ལ་དེ་གྲྭ་པ་300 ལ་ཁྱེར་ཏེ་ཅ་མར་གོས་ན་ཅ་ནང་མར་པོ་མར་གོས་ན་འདི་ན་ཅ་མང་ཇ་ཕུལ་ལ་ཉན་ཅ་ན་འུ་ཅོ་མ་བཏང་སོང་ཡུག་ཤོག་ཟེར་འདུག་ཡ་ལེ། ཟེར་པ་ཅིག་དེ་ཀ་ན་དེ་ནས་ཁོང་ཕེབས་འདུག་ཡ་ལེ། དེ་ནས་ཐ་མ་ཁོང་ག་རུ་སྐྱོད་འདུག་ཟེར་ན་དེ་བཀྲ་ཤིས་ལྷུན་པོ་བ་ཕེབས་འདུག་ལེ། ཞོལ་པ་བཀྲ་ཤིས་ལྷུན་པོ་བ་ཁེ་ནང་དེ་ལྟ་ན་གྲྭ་པ་མ་མང་པོ་བཞུགས་ཚིག་འདུག། དེ་ནས་བཀྲ་ཤིས་ལྷུན་པོ་བ་ཕེབས་སེ་དེ་ནས་བཀྲ་ཤིས་ལྷུན་པོ་བ་ཁེ་ནང་དེ་ནས་ནང་གཉེར་པ་ཁེ་ནང་མཇལ་འདུག། དེ་ནས་གཉེར་པ་ཁོང་གསུང་བ་མཛད་འདུག། ཁེ་ནང་ང་ཨི་ཀ་ཁོས་མང་ཇ་ཕུལ་ཡིན་པ་མ་ན་མོ་ལེ། དེ་ནས་མང་ཇ་ཁེ་ནང་ད་ཆུ་ཅ་ཡོད་དམ་མེད། མང་ཇ་མང་པོ་ཡོད། ང་པ་ད་ཅོ་སེ་ཁྱེད་རང་ལོན་ཟེར་ཡིན་ཧེ་ཟེར་འདུག་ཉེ་རང་ལེ། ཟེར་པ་སང་ན་དེ་ནས་བན་ཅིག་ན་ཨ་ནི་ཨ་ཟུག་སྐྱོད་འདུག་ཉེ་རང་ལེ། ཨ་ཟུག་པོ་ལེ་གཉེར་པ། གཉེར་པ་ཕེབས་སེ་ནང་དེ་ནས་ཁོང་མོལ་འདུག། ཁྱེད་རི་མང་ཇ་ཆུ་དོག་ཁྲིག་རག། མང་ཇ་བཏང་ན་འགྲིག་ཟེར་རེ། གཉེར་པ་བཀའ་སལ་པ་དེ་ནས་མ་ཅན་ནང་ཐུག་མོལ་པ་སང་ན་ཡིན་ན་ཨ་ད་ཐབ་ཚང་ལ་ཁེ་ན་མ་ཅན་ནང་ཐུག་དེ་ཀ་ཁེ་ན་ཁྱེད་རི་ཅི་ཕབ་རྒྱུ་ཡོད་ན་ཐོབ་མོལ་ལེན་ཏེ་འདུག་པ་ད། སྐྱོད་པ་དེ་ནས་ཨ་ཀ་ཕེབས་སེ་ནང་ཕབ་རྒྱུ་ཅི་ཡོད་ཡང་དེ་ན་དེ་ཏིང་གི་ཆུ་ཀུན་ཅིག་ཙོགས་ཤིག་གང་ཡིན་དེ་ན་ཅ་སྤ་ར་གང་ཙེག་མོལ་ལེ་འདུག་པ་ད། ཅ་སོབ་ཅིག་དོ་ནང་དེ་ན་ཅ་མེ་ཁྲུལ་ཅིག་ཙེག་མར་པོ་དེ་གང་ཕབ་འདུག་ཉེ་རང་ལེ། ཕབ་པ་སང་ན་དུ་ཅི་འདེས་པ་དུ་མང་ཇ་ཕུལ་ཆ་ཅི་ཟེར། འདི་ན་མང་ཇ་ག་ན་ཡོང་ཆ། འདི་ན་གྲྭ་པ་སྟོང་ཐལ་ཡོད། འདི་ན་དུ་མང་ཇ་ག་ན་ཡོང་ཆ། ཁྱེད་རང་ཅི་བསམ་པ་བཏང་སེ་འདི་འདུག་ཉེ་རང་ལེ། ཟེར་པ་སང་ན་ད་འབྲུག་པ་ཀུན་ལེགས་ཡིན་ན་ཤེས་མ་ཤེས་ས་ཡིན་ཐིག་འདུག་པ་ཡ། དེ་སྔོན་ལ་ལེ་དེ་འོ་དེ་མ་ཆེན་ཀུན་གདོང་ལ། ཡིན་ནང་བླ་མ་ཡང་ཆ་རིག་ཀུན་ཐུགས་བསམ་ཆེན་མོ་ཡོད་མཁན་ཡམ་དོན་ལ་ཕེབས་སེ་བཞུགས་མཁན་འདི་ཚོ་བ་ཁེ་ན་འབྲུག་པ་ཀུན་ལེགས་ཁོང་སྤྱོད་པ་ནང་ཁོང་ཞལ་ལྟ་ནང་དེ་ཚང་མའི་ཀ་མཁྱེན་བཏང་ཐིག་འདུག་བ་ལེ། ཡིན་འདུག་འབྲུག་པ་ཀུན་ལེགས་ཡིན་ཐིག་འདུག། སྤྱིར་མ་སྐད་གྲགས་ཤར་བོད་ལ་མ་ན་དཔེ་བོད་སྐད་གྲགས་ཡོད་དེ། སྐྱོད་པ་སང་ན་མ་ཆེན་ལ་པ་ད་ཆ་མི་འདུག། ཁོང་འབྲུག་པ་ཀུན་ལེགས་བཞུགས་མཁན་མ་ཆ་ཡིན་ཐིག་འདུག། འོ་དེ་མར་སི་ཁྲུལ་ཅིག་ཙེག་པོ་ནང་ཅ་སྤ་ར་གང་པོ་ཡག་གི་མིག་ཙེག་རེ་མོལ་ལེ་འདུག། ད་དེ་ན་ཨ་ཟུག་པོ་ཏིང་པོ་ཆུ་ཀུན་པོ་གང་པོ་ཁུ་རི་ཁེ་ན་ཨ་ཁ་ཁོ་ཨ་སྐྱོད་འདུག་ཡིན་ན་གཉེར་པའི་ཀ། དེ་ཡ་ཟུག་ནི་དུ་ཁུ་རེ་ཁྱོངས་ཏེ་དག་ས་དེ་གཙང་ཁང་གི་ཙོགས་པོ་ནི། མང་ཇ་བཏང་ཟེར་རང་རྒྱལ་བཏང་འདུག་ཨ་ན་ཐབ་ཚང་ན་ཡོང་ཟེར་ངས་སྒོ་བཟོ་མ་ན། དུས་ག་ན་ཡོང་ཅན་མང་ཇ་ཟེར་པ་ཅིག། གྲུབ་ཐོབ་ཡིན་ནོག་གྲུབ་ཐོབ། མ་གྲུབ་ཐོབ་ཆེན་མོ་ནོག་ཐ་ཅུ་སྟོང་འགྲིག་ག་ནོག་ཁོ་སེམས་མ་ཧྲུག་བཏང་སྟོང་འགྲོགས་འགྲོགས་པ་འགྲིག་པ་ཙམ་ཡོང་མཁན་ཅིག་གཏོང་ཅི་ཆ་ན་གཏོང་ཁོང་ཕུ་ལ་ཕེབས་ཟེར་ནོག་ཡོད་མོ་འདུག་ཉེ་རང་ནི་ཨ་ཟུག་པོ་ཡི་ཉེར་ཕས། སྐྱོད་པ་དེ་ནས་ཡ་ཡ་མཚན་རག་པ་བསམ་ཚེ་ཡ་རེ་མ་ཅན་པོ་སོ་ཇ་ཆོ་མཁན་པོ་ལོག་སེ་སྐྱོད་དེ་ན་ཡ་ད་ཏང་རེ་ཁྱི་རི་མང་ཇ་དུ་ཙོག་སེ་མང་ཇ་དུ་དེ་རིང་ཚག་པ་ཐོང་ཨང་མ་ཉུང་འདི་ལ་ཉ་བོ་ལང་མ་ཐོང་ཞིག་ད་དེ་ཚེ་མར་ཡིན་ན་ཅིག་ཡ་མང་ཇ་ཕུལ་མཁན་ཅིག་གྲྭ་པ་སྟོང་ཨང་། ད་ཅི་བེད། ཁྱེད་རང་ཟེར་མཁན་ནང་ནང་ཉེར་ཁྱི་རི་ཁ་ཉན་མཁན་གཉིས་ཀ་འཛོམས་སེ། ཟེར་པ་ཡིན་ནང་མི་སྟོ་མི་སྟོ་ད་ཁྱེད་རང་དེ་ཟུག་ཆོས། འདི་ཚོགས་དང་སྨིན་ན་ཁྱེད་ནང་ཆུ་ཨ་ཟུག་ཕེད་ཅིག་ཉུང་བ་རིག་གཏོང་། དེ་ནས་དེ་ན་ཁྱེད་ནང་འདི་དམར་པོ་ནང་ལྕགས་གཉིས་ཀ་ཧྲེ་སེ་ནང་འཕངས་གཏོང་། དེ་འཕངས་སེ་ནང་ང་ཡང་བདེ་མོ་ཤ་སོང་ཆར་གོ་ཤ་ར། དེ་ཀ་ལོག་སེ་ཡོང་ཡོང་། ཁ་བཀབ་སེ་ནང་གཡོག་ན་མེ་གཏོང་། ཅ་སྐོལ། ཁ་ཕེ་མ་ཕེ་མོ་ལ་ཛར་འདུག་གེ་ན་རེ་རེས་པ་ཅིག་དེ་ནས་འོ་དི། ད་པ་ཚོགས་ད་ཚོགས་བཟང་ཅིག་ང་ཆེན་མོ་ནོག་པ་གེ་ན་རེ་པོ་ལ་ཁེ་ནང་དགོན་པ་རེ་རེ་ན་གྲྭ་པ་སྟོང་དྲུག་བདུན་བཅུ་ཚག་པ་བཞུགས་སེ་ཀྱག་ཟེར་འདུག་ཨ་དེ་ཙ་ན་རེ། སྐྱོད་པ་ཙ་ན་ཏོ་ཙོགས་སེ་ན་ཁེ་ན་མི་ཕྲུ་གུ་དེ་ཟུག་བུད་ན་ཁེ་ན་ཆུ་ན་ནུབ་ཅ་སི་ཁེ་ན་དེ་ཟུག་ཚོགས་བཟང་ཡོད་ཐིག་འདུག་བ་རེ་ཆེན་མོ། དེ་ན་ཁེ་ན་ཆུ་བན་ཅིག་ཡ་ཕེད་ཉུང་བ་རིག་བཏང་དེ་ན་འོ་དེ་དེ་ཅ་སྤ་ར་གང་པོ་བབས། དེ་ན་དེ་དམར་པོ་དེ་ནས་འཕངས་གཏོང་མོལ་འདུག་འཕྲུལ་ཅིག་སེ་དམར་པོ་དེ་ཡ་འཕངས་སེ་ན་ད་འབྲུག་པ་ཀུན་ལ་ཁོང་ཡིན་ཞལ་ལྟ་ཉན་ནས་ཁ་བཀབ་སེ་ན་མ་ཆེ་ནི་ཏང་འདུག་ད་ཡོག་ན་པད་མེ་ངེ་ན་ལེ། ཡ་ཡ་རྒྱ་རྒྱ་ང་ཁེ་ན་ཁྲོམ་མ་ཅིག་སོང་སོང་དེ་ཨ་ཡི་ཁྲོམ་མ་ཅིག་འཁོར་ཡོང་མོ་ལེ་ག་ཁྲོམ་པོ་ཡིན་མིན་ད་ག་རེ། ཁྲོམ་མ་སྐྱོད་དེ་ན། ཁྲོམ་མ་སྐྱོད་དེ་ན་ཨ་ཀ་སྐྱེར་འདོན་ནི་འདི་ཟུག་ཅོན་ཐད་པ་རན་མ་མོ་ནི་འཇུག་སེ་སྐྱོད་ད་མི་འདུག་ལོག་སེ། མ་སྐྱོད་པ་ད་རྒྱ་རྒྱ་ཁེ་ན་ཚོགས་ཁང་ཚོགས་ཤ་སི་དུས་ལ་སླེབས་སེ། དེ་རིང་འདི་མཁར་རྔ་སལ་འདུག་ངེ་ན་ལེ། ཌང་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 ཟེར་སལ་མི་འདུག་ཚོགས་མཁར་རྔ། མཁར་རྔ་སལ་པ་ཅིག་ཧི་ལིང་ཆ་རུག་འདི་མ་ཅན་ན་ནི་སོ་ཇ་ཅོ་ཁན་ན་ཡ་ད་མཁར་རྔ་བཏང་སར། དེ་འདི་འབྲུག་སི་ཡོན་པོ་མ་ན་ད་རུང་ཨང་མ་སླེབས་གར་སོང་། མ་ན་ད་ཅི་ཡོད་ཡོད་པ་ཅ་མ་ན་ར་སེ་ཡོད་ད་ཡ་དེ་ཟུག་མེ་མང་པོ་བཏང་མ་འདི་ན་བསམ་སེ་ནང་། རིང་སེ་ནང་ཁ་ཕེས་བཏང་འདུག་ངེ་ན་ལེ། ཁ་ཕེས་ད་པད་སོལ་ཇ་ཁེ་ན་ཆུ་འཕེལ་ཡོང་སེ་འཕེལ་ཡོང་སེ་མ་ན། རྩ་ཞིག་དེ་ལག་པ་ཐོ་འདི་ཙམ་ཞིག་ཙེ་བེ་ནེ་མ་ན་མ་ན་སྟེབ་ཕོ་རང་ཚོགས་བཟང་པོ་གང་སེ་ཡོང་འདུག་ཨ་ལེ། དེ་ལྟར་རྒྱབ་རྒྱབ་ན་འབྲུག་པ་ཀུན་ལེགས་སང་སླེབས་བཏང་འདུག་ངེ་ན་ལེ། འབྲུག་པ་ཀུན་ལེགས་ཕེབས་པ་སང་ན་བ་ཁྱེད་རང་ཁ་ཕེས་བཏང་སྨིན་ན་ཟེར་པ་ཅིག་མ་ཐང་ཉེ་རང་ལོག་སེ་སྐྱོད་མ་སྐྱོད། འདི་ན་ཁྱེད་ན་མཁར་རྔ་བཏང་ཚར། དེ་ནས་ཙ་པིག་ཤིང་སེ་ན་ཁྱེད་ན་མང་ཇ་ཕུལ་རན། དེ་ཕི་ང་ཁ་ཕེས་པིན་ཟེར་པ་ཡ་ད། ཅི་ཅོ་ནང་ཅོ་ད་འདི་ན་ཕྱིན་ཆད་ལ་ཁྱེད་ན། འདི་མང་ཇ་ཀ་ན་ཡོང་ནང་དུ་བ་སང་ལྟ་ག་ཁྱེད་ན་ཆུ་མ་ན་མི་འཛག་དུ་བ་སང་ལྟ་ག་ཁྱེད་ན་མ་ན་ཆུ་མི་འཛག་ཁྱི་ཅི་ཚོགས་བཟང་སོ་མ་ན་མི་འགང་མ་ན། དེ་རྟེན་འབྲེལ་རྩ་ཞིག་མ་འགྲིག་ཁྱེད་རང་མགྱོགས་པ་ཁ་ཕེས་སེ་མོལ་ལ་མཛད་འདུག་དེ་ནས་འོ་དེ་ཚོགས་བཟང་པོ་ཨ་སི་ལ་སྟིང་ན་མ་ན། བཀྲ་ཤིས་ལྷུན་པོའི་ཚོགས་བཟང་པོ་ཁྱེད་ན། མང་ཇ་མང་པོ་ཕུལ་ལ་ཡོང་མཁན་ཙམ་ཅིག་གྲྭ་པ་ཆེན་མོ་ཡོད་ནང་མ་ན། དུ་བ་སང་ལྟ་ག་ལྡང་ཤ་སི་དུ་བ་སང་ཆུ་མང་ང་བཏང་སེ་མང་ཇ་ལྡང་ཤ་སི་ཨ་ཟུག་ཞིག་སྐབས་ཤིག་དུས་སྐབས་ཤིག་མ་ན་མ་འབྱུང་ཀྱག་དེ་ན་ཡ་སང་ཡོག་ག་མེ་ནི་མོལ་ཁན་ནི་ཡང་ཁྱེད་ན་འདི་དཔེ་ཆ་ན་འབྲི་ཡ་ཙ་དེ་སྐྱོད་པ་ད་དེ་ཅི་ན་མེན་ན་ད་མང་ཇ་བཏང་པ་དེ་ནས་ཨ་ཁོ་མོལ་ལ་མཛད་འདུག་འདི་ཙུ་ནད་མོལ་ལ་མཛད་འདུག་དག་སེ་ཉེར་པ་འུ་ནི། ཡ་ད་དེ་རིང་ང་ཏང་ཚོགས་ཁང་ཆ་རྒྱལ། དེ་རིང་འབྲུག་པ་ཀུན་ལེགས་སི་མང་ཇ་ཡོད། མང་ཇ་ཅིག་ད་ཆུ་འཐུང་པ་ཆ་རྒྱལ་ང་ཏང་ཁྱེད་ན་དེ་རིང་ཆུ་ཙམ་ཆུ་ཚན་འཐུང་འཐུང་ཅིག་ག་ད་ཐོབ་ཆ་མོལ་འདུག་ཙུ་ནད་ཟེར་རེ། དེ་མོལ་ལིན་མ་ན་སྔར་མ་ཚོགས་མཁན་ཁྱེད་ན་འབྲུག་པ་ཀུན་ལེགས་སི་མང་ཇ་ཟེར་པ། པ་དགེ་སློང་དགེ་འདུན་དེ་ནས་དགེ་ཚུལ་ད་དེ་ཚང་མ་ཙམ་དགོན་པའི་ཡ་ན་བཞུགས་མཁན་མང་ཆེ་ཁྱེད་ན་ཚོགས་ཁང་ཚོགས་ས་ཟ་རེ། དེ་ནས་ཁོང་ཨ་ཟུག་ཕུལ་འདུག་ངེ་ན་ལེ། ཕུལ་པ་ཅིག་གསོལ་ཇ་དཀར་པོ་རིགས་སྐྱོད་འདུག་འོ་ན་ད་ཁོ་ཇ་ཉུང་ཙེ་མ་ནི་ཡོད་མེད་པའི་གསོལ་ཇ་མར་ཁོབ་ཁོབ་མ་སྐྱོད་ད་ཁྱེད་ན་ཆུ་དཀར་ང་ད་ཆུ་དཀར་ཟེར་ཆ་མེད་ན་ཆུ་ ཆུ་དཀར་གྱི་ཙོགས་རིག་ཆོད་ཨིན་ནང་ཁེ་ནང་གསོལ་ཇ་ཁེ་ནང་པད། དེ་ནས་མ་སྤྲོ་ཅན་མ་གེ་མོ་ནམ་སྔར་མ་བྱུང་ཀ་ནས་ཁེ་ནང་གསོལ་ཇ་གེ་མེག་སྐྱོད་སྐྱོད་ཀ་ནོག་མོ་ལེ་འདུག་ངེ་ན་དེ་ན་མང་ཇ་ལེ། དེ་ནས་ད་ཐོང་བཟོ་དཀར་པོ་ཡོད་ཅན་ནང་དོ་མེ་ནས་ནི་གྲངས་ཀ་ཨ་ཟུག་པོ་ནི་མང་པོ་འདུག་གྲྭ་པ་དེ་ཙམ་ཡོད་མེད་པི། ཉིས་ཉིས་དོན་ན་ཉིས་ཉིས་དོན་ཧེ་ཟེར་འདུག་ག་ཕྱུག་པོ་ལ་སྐྱོད་དེ་འདུག་པ་ཀུན་ལགས་ཟེར། གང་རེ་དོན་ནས་ཡང་མ་འགྲིག་ན་མ་ཚིམ་ན་ཉིས་ཉིས་དོན་མཁན་ཡོད་ན་ཉིས་ཉིས་དོན་མ་འདུག་ངེ་ན་ལེ། དེ་སྔར་ལ་ང་དེ་འོ་ཤི་ཡ་ཚོར་བ་ཁོང་ཁེ་ནང་དེ་འདི་གི་རི་ཡོང་ངི་པགས་པ་གང་ཡིན་ཟེར་ཚ་དེ་ཟུག་ཞིག་ཆུང་ངུན་ཅིག་ཐེ་ལེགས་ཙོགས་ཤིག་ན་ཁེ་ནང་ཞིབ་པའང་ཐམས་སེ་ཤོད་དེ། དེ་ནས་ཞིབ་པའང་ཕུལ་ཀྱག་ཟེར་འདུག་པ་ཞིབ་ར། དེ་འོ་ནི་ཨི་དཔེ་ཆའི་ནང་བྲིས་སེ་མི་འདུག་ང་ཡང་དེ་འོ་ཤི་ཡ་སྔར་ལ་ཡང་དེ་འོ་ཤི་ཡ་ཚོར་ཡང་ང་ཅིག་ཅིག་ག་ནས་ངེ་ན་ལེ། འོ་དེ་དེ་ཁོ། རི་ཡོང་ངི་པགས་པེག་ཟེར་ཚ་ཅི་ཏོང་ཤི་པགས་པེག་རི་བི་པགས་པེག་ཟེར་ཚ་རི་ཡོང་ངི་པགས་པེག་ཟེར། པགས་པ་ཁེ་ན་སྐྱལ་ཆུ་ཟ་བཏང་ས་ན་སྐྱལ་པ་ཡོང་ཆ་མེད་ན་སྐན་མེད། འོ་དོ་གང་ཡི་ཁེ་ན་ཞིབ་པོ་ཁེ་རེ་དེ་རེ་ཚོགས་ལ་ཁེ་ན་འདི་ན་ཞིབ་ར་ཕུལ་ཟེར་རེ། དེ་ནས་དུས་ལ་ག་ལ་དེ་ཚེ་གྲྭ་པ་ཞིབ་ར་ཡོང་ཆན་ཟེར་རེ། དེ་ནས་ཁོང་ཟུ་པད། ཅིག་ཅིག་བཟོ་དོ། ཁྱེད་རང་ཕུ་ལང་ད་སྡིག་ཅན་པ་ཟེར་ཅི་ཏོང་ཅིག་ལེ་བིག་ཙོགས་ཤིག་དུ་ཟུག་ཤིག་ཏིང་ཡ་ཟ་ཟེར་ནང་དེ་ཀ་ཞིབ་པོ་པད་ཧྲུགས་པ། མ་ན་ཁོ་རང་དེ་ན་བིང་ཡིན་བིང་ཡིན་བིང་ཡིན་སོང་ཟེར་མ་ན་ཞིབ་པི་མ་ན་པད་ཁོ་རང་རི་བོ་ཆགས་ཀ་ནོག་དེ་ནས་དེ་གྲྭ་པ་ཚང་མ་ཁེ་ནང་ཨ་ཟུག་གོ་ཞིབ་རང་ཡོང་ཀ་ནོག་ཟེར་ཀ་ནི་འདུག་པ། དེའི་དཔེ་ཆའི་ནང་བག་ཚ་ང་སི་ཀ་དཔེ་ཆའི་ནང་ཞིབ་རེ་སྐོར་ལ་མི་འདུག་དེ་ཡང་རྫུན་ཆེ་ང་ཚོར་ཚོར་ཚང་ལ་ཡང་དེ་འོ་ཞིག་མི་ཡིན་ན་ལེ། སྐྱོད་པ་དེ་ཚང་མ་འགྲིག་སེ་དེ་ནས་གསོལ་ཇ་མ་གེ་མོ་སྐྱོད་དེ་གྲྭ་པ་དགེ་འདུན་དེ་ཚང་མ་ཁེ་ན་རྗེས་སུ་ཡི་རང་ཡང་ལེ་མ་གསོལ་ཇ་གེ་མོ་རག་མ་ན་ཟེར་མ་ན། ད་ཁོ་གྲུབ་པ་གྲུབ་ཐོབ་པའི་ཁེ་ན་བྱིན་རླབས་ནང་དེ་ནས་ཁོང་རྫུ་འཕྲུལ་ནང་མ་ཁྱད་ཅན་ཡིན་ནོག་ཟེར་པ་པད་གྲྭ་པ་དེ་ཚང་མ་དད་པ་ཅན་དད་པ་སྐྱོད་དགོས་པ་ད་ཁོང་ཡི་ཀ་དད་པ་སྐྱོད་དེ་ནས་ཁོང་ཐད་འདུག་ཡ་ད་མ་ཧྲན་ཏེ། དེ་ནས་ཨ་དེ་ཁོ་ལ་ཞུ་འདུག་ཉེ་རང་ནི་ཉེར་པ་ལ། ད་རྒྱུག་པའི་ཀ་ཆང་གི་གང་རེ་བཏང་ན་འདུག་མིན་ལ་མོལ་འདུག་ཆང་རེ་གང་རེ་བཏང་ན་ཅི་ཆེན་རྒྱུག་པའི་ཀ་མོལ་འདུག་པ་ཅིག་ད་འབྲུག་ཆེན་མཁན་དོན་དག་མེད་མཁན་མ་མོལ། འདི་ན་ཁེ་ན་མ་ཧྲ་ཏེ་དགག་པ་ཡོད་ཀྱག་མ་ན། ཆང་འཐུང་ཆ་ས་མ་ན། མ་ན་རྩ་བ་ན་བཏང་མི་བཏང་མ་ལོག་མ་ན་ཁོ་རང་ཐིགས་པ་གཅིག་མ་ན། དེ་ཞག་དང་མ་ན་མ་སལ་དེ་འདུག་ཉེ་རང་ཨ་ཟུག་པོ་ཉེར་པ། ཡ་ཡ་ད་ནི་ཆང་བཏང་མེད་ན་རེ་ཁོ་ན་ད། ད་འདི་ཚང་མ་ངའི་རེ་གསོལ་ཇ་ནང་འདི་ཚང་མ་ངེད་ཅག་ཚང་མ་གེ་མོ་ཙ་རེ་དོན། ང་ཁེ་ནང་འཕགས་པའི་དགེ་འདུན་ལ་ཁེ་ནང་བསྙེན་བཀུར་ཞུ་ཅ་སེ་ཁེ་ནང་སྐབས་ས་ཅ་སྤ་ལ་ཐུགས་རྗེ་ཆེ། ང་མ་ཧྲན་ཏེ་ཐད། ད་མ་ན་གཙང་ཤུག་ཅིག་ད་མ་ན་སྡུག་སྡུག་སྟངས་རྒྱལ་མ་ན་སྤོ་ཞིག་ནི་ལག་པ་ལ་རག་མི་འདྲ་ཁུ་རེ་ཕོག་ཅི་ཡང་ཁུ་རེ་མི་འདྲ། ད་གཙང་ཤུག་ཅིག་ཕུལ་བཏང་ལེ་ཟེར་པ་ཅིག་འདི་འོ་དེ་དེ་ང་སྔ་ལ་ཚོར་མཁན་མིན་ན་འོ་དེ་དེ་སྐྱལ་པའི་ན་ཕེ་ཙ་ཡིག་ལུས་ཡོད་མཁན་པོ་ཁེ་ན་ཁུང་རི་ད་ཧྲ་བཟང་བཟང་ཡོད་ཀྱག་པ་ཟུ་པུ་ར་རལ་པ་པོ་རེ། དེ་གོས་ཀ་ཧྲུག་སེ་ནང་དེ་ནས་ཧེ་སྐྱག་རེ་འདུག་ངེ་རང་ལས་འདུ་ཁང་ཡེ་དེ་སྒོ་ན་པ་ཐེག་སྐྱུ་སེ་མ་ན་ཨ་འགྲམ་ངོ་ན་པ་ད་གྲྭ་པ་འོ་ན་རྒད་པོ་སི་ནི་ཡར་ནང་དེ་ད་མཁན་པོ་ནང་ད་བླ་མ་ནང་དེ་སི་ནི་ཡར་རྒན་པ་ཚང་མ་ཁེ་ན་ཨ་འདུ་ཁང་ཡེ་འགྲམ་མ་བཞུགས་ས་ནོག་པ་ག་རུ་སྐུ་གསུང་ཐུགས་རྟེན་ཡོད། དེ་ནས་ཐུར་ལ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 ་ཁེ་ན་གྲྭ་པ་གྲྭ་ཤར་ཚང་མ་དེ་ནས་བཙུན་ཆུང་ཚང་མ་ཁེ་ན་དེ་ནས་ང་ཏང་འདུ་ཁང་སྒོའི་མདུན་ལ་ཡོད་པ་སང་ན་ད་དེ་ལ་ཁྱེར་ལུག་ངེ་ན་ཁྲེག་ཀྱུ་སེ་ནང་འོ་དེ་ཨ་ཟུག་འོ་དེ་ཁ་ནི་ཚོར་མཁན་པོ་ནང་བཞིན་ན་དེ་སྐྱལ་པ་སྒོའི་ཀ་ཧྲུག་སེ་ནང་པད་ཕེ་ཕེ་སྒོ་ནས་ནང་ཁྲེག་ཁྲེག་ཀྱུ་ངེ་ན་ཏེ་རེ་རེ་རེ་ཏེ་རེ་ཟེར་སོ་ཅིག་པད། ཕེན་ས་ལ་ད་སྐྱག་འདུག་ཡ། སྐུ་ཕེན་ས་ལ་མེ་ནེ་མེ་ན་ཏེ་རེ་རེ་ཏེ་རེ་མེ་ན་མེ་ན་པུ་ར་འདུ་ཁང་བང་ས་ཙོག་མ་ན། ད་སྤོ་ཞིག་འདི་ལག་པ་ལ་ཁུ་རེ་མི་འདུག་སང་ཞིག་ནི་འདི་ཀ་བན་དུ་བ་ཞིག་ཆ་ཆ་མི་འདུག་ད་སང་ཤུག་ཅིག་ཕུལ་བཏང་རེ་དགེ་རྒན་ཚང་མ་རེ་ཀུན་པ་ཅིག་དེ་ནས་ཨ་དེ་སྒོ་བ་བཞུགས་ཁ་ནི་གྲྭ་པ་སི་ནི་ཡར་ད་སྤྲུལ་སྐུ་ཟེར་ར་ཙོག་ད་བླ་མ་ཁྲི་པ་ཟེར་ར་ཙོག་ད་དབུ་མཛད་གོམ་དབུ་མཛད་ཟེར་ར་ཙོག་བླ་མ་དབུ་ཆོས་ཟེར་ར་ཙོག་དེ་ཚང་མ་ཁེ་ན་ད་སྙོན་ཏི་འབྲུག་སྙོན་པ་ད་ཏི་པ་སོག་པ་དང་པ་ཅིག་ཏུ་ཏུ་རེ་སྣ་བཀག་པ་ཚང་མ་ཉེ་རང་ལེ། དེ་གྲྭ་ཤག་ཚང་མ་རྒྱུག་ཡོད་མཁན་མ་ཧོ་ཁེ་ན་སྐྱིད་པོ་ཡོང་སོང་ཉེ་རང་ལེ། པ་གྲྭ་ཤག་ཡོང་སོང་ཧ་ཧ་མོ་ལེ་པ་ལག་བརྡབ་བཏང་སེ་པ་ཨ་ཟུག་ས་སྤ་ཚང་ན། དེ་ནས་འོ་དེ་དག་ས་བཀྲ་ཤིས་ལྷུན་པོའི་འོ་དེ་འདུ་ཁང་མི་ན་གང་ན་ཁོང་མང་ཇ་དགེ་འདུན་ཚོགས་སེ་དེ་ན་མང་ཇ་ཕུལ་ལ་ད་ཡོད། འོ་དེ་འདུ་ཁང་མི་ན་ཁེ་ན་ སྐུ་གསུང་ཐུགས་རྟེན་ཡོད་ས་ནང་རིན་པོ་ཆེ་ཁྲི་ཡོད་ས་ནང་ད་བླ་མ་ཁྲི་པ་སློབ་དཔོན་བཞུགས་ས་ནང་ད་དེ་ན་དབུ་མཛད་བཞུགས་ས་ནང་དེ་བླ་མ་དབུ་ཆོས་ཚང་མ་བཞུགས་ས་ངོས་པོ་ལ། དྲི་མ་ཙ་པིག་མག་མོག་ཉེ་ར་ལེ་མ་ན་བཙོག་པོ་ད་མི་ཞུ། མ་དྲི་མ་ཨ་ཟུག་ཙ་པིག་གི་རྒྱ་ལ་མེད་མཁན། དེ་ནས་འོ་དེ་མཇུག་འཁོར་ལ་དེ་དག་སའི་སྒོ་འཁོར་ལ་ཁེ་ན་པད་གཏོར་རྒྱུན་རང་བཞིན་ནི་མ་ན་ཁོ་རང་མ་ན་པད་དྲི་མ་མ་ན་མ་ན་ཞིམ་པོ་མ་ན་མ་ན་པད། ཡིད་ཁོ་རང་འཕྲོག་ཆ་ནང་ང་སླེབས་པ་ཅིག་ཁམས་སངས་ཆ་ཆ་དེ་ཟུག་དྲི་མ་ཞིམ་པོ་གཏོར་རྒྱུན་འོ་དེ་ཚོགས་ཁང་ང་ལུས་ས་ནོག་ཟེར་དག་སང་ཡོད་ཀྱག་ཞུ། འོ་བཀྲ་ཤིས་ལྷུན་པོ། ད་འདི་ན་སྔན་ང་ཏི་སྔན་མེ་གྲྭ་པ་མང་པོ་བོད་ལ་ཕེབས་སྐབས་བཀྲ་ཤིས་ལྷུན་པོ་བཞུགས་ས་ནང་བཞུགས་སེ་འདྲི་ཡ་མཛད། རྒན་ཤ་རང་འོ་དོ་ཙོགས་ཤིག་འདུག་འདི་ན་དཔེ་ཆ་ན་འདྲི་ཡ་མཛད། དོ་རང་གཅིག་གཉིས་པ་ཁེ་ནང་དེ་གྲྭ་པ་འོ་དེ་ལག་རབ་བཏང་མཁན་དེ་ཚང་མ་ལ་ཁེ་ནང་དེ་ནས་ཚུལ་ཁྲིམས་མི་དྲི་མ་འབྱུང་ཀྱག་ཟེར་འདུག་བ་ལེ་སྐུ་གཟུགས་ད། ཚུལ་ཁྲིམས་མི་དྲི་མ། ད་ཚུལ་ཁྲིམས་མི་དྲི་མ་འབྱུང་མཁན་པོ་ད་འདི་ཀ་ཞུས་ལྟར་ན་ཡང་མང་པོ་རིག་མེད་ཆོག་ཚུལ་ཁྲིམས་མི་དྲི་མ་ཞུ་ཡ་མི་འདུག་ང་ཏང་བླ་མ་དྲག་པོ་ཚང་མ་ད་ང་ཏང་རྒྱལ་དབང་ཐམས་ཅད་མཁྱེན་པ་ཙོགས་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་འབྲུག་པ་རིན་པོ་ཆེ་ཞུ་བ་ཙོགས་དེ་བླ་མ་ཆེན་མོ་དེ་ནས་ཚང་མ་ཡིན་ན་མདུན་ལ་ང་ཏང་ཕེབས་ན་དེ་ནས་ཁོང་ཡིན་ན་རང་བཞིན་ནི་པད་ཁོ་རང་ང་ཏང་དག་ས་ང་ཏང་ཨར་ཊི་ཕི་ཤལ་པར་ཕིའུམ་བཏང་ང་ནོག་ཧ་ལ། ང་ཏང་དྲི་བཏང་ང་ནོག་པ་གཟུགས་པོའི་ཀ་ང་ཏང་ནོ་ནོ་ནོ་མོ་ཚང་མ་སང་ས་ལ་ནོག་བུ་ཚ་ཚང་མ་སང་ས་ལ་ནོག་པར་ཕིའུམ་ཁྱོངས་སེ། འོ་ད་འོ་དེ་བླ་མ་སྐྱེས་བུ་དམ་པ་ཨ་སི་དེ་དེ་རེ་ཚུལ་ཁྲིམས་ནང་བཞིན་ཡོད་མཁན་ངུན་ལ་ཁེ་ན་རང་བཞིན་ནི་ཁོང་ངི་གཟུགས་པོའི་ནང་ཁེ་ན་ང་ཏང་དག་ས་ཆུ་མ་ཡུག་ས་འདུག་ན་དྲི་མ་བཙོག་པོ་ཡོང་ང་ནོག་ཕ་ལ། དོ་མེད་ན་ཁེ་ན་ག་ཟུག་ང་ཏང་ཚད་པ་བིང་ན་དྲི་མ་བཙོག་པོ་ཡོང་ཆ་ང་ཏང་། ཡིན་ན་འོ་ཡོ་ཙོགས་སི་བླ་མ་གང་འོ་ནི་ན་ཁེ་ན་ཚུལ་ཁྲིམས་མ་བརྟན་པོ་ཡོད་མཁན་ན། དེ་ནས་འདུལ་བའི་འདུལ་ཁྲིམས་མ་གཙང་མ་སྲུང་ང་མཛད་མཁན་ན། བླ་མ་ཡང་དག་པ་དགེ་སློང་ཡང་དག་པ་ངུན་ལ་ཁེ་ན་འོ་ཚུལ་ཁྲིམས་མི་དྲི་མ་ཡོང་ཀྱག་ཞུ་རུ་བ་ནི། ཚུལ་ཁྲིམས་མི་དྲི་མ་ཅི་ནོག་ཟེར་རེ་ང་ཅི་ཅི་དྲིས་པིན་པ་དེ་ནས་ང་ཏང་ཁེ་ན། ད་སྐྱེ་བོ་ཕལ་པ་ངུན་ང་ཏང་མགོ་ནག་པ་ངུན་འཇིག་རྟེན་པ་ངུན་ཁྱིམ་པ་ཚང་མ་ཁེ་ན། དེ་ནས་ང་ཏི་དག་སེ་ཐིག་ལེ་དཀར་པོ། ང་ཏང་བུ་ཚ་ངུན་ནི་ང་ཐིག་ལེ་དཀར་པོ་དེ་ནོག་བུ་མོ་ངུན་ནི་ཐིག་ལེ་དམར་པོ་དེ་ནོག་ཐིག་ལེ་དཀར་པོ་ཁེ་ན་ང་ཏང་རང་ཡིན་གཞི་མ་ན་མཉམ་པོ་ཡར་དེ་ཟུག་བ་ཁེ་ན་ང་ཏང་ཐིག་ལེ་དཀར་པོ་སྐབས་སྐབས་ལ་ཏུས་ཏུས་ལ་ཕིང་ཕིང་སྟངས་ཟེར་ནོག་པ་ད། དེ་ནས་འོ་དེ་བླ་མ་ཚུལ་ཁྲིམས་གཙང་མ་ཡོད་མཁན་ཚུལ་ཁྲིམས་དག་པོ་ཡོད་མཁན་ཚང་མ་ཁེ་ན་པད་རང་བཞིན་ནི་ཁོང་ངི་ན་ཁེ་ན་འདོད་ཆགས་སི་རྩ་བ་ན་ཡོད་མེད་པ་འདོད་ཆགས་པད་སྤངས་པ་ཅིག་འོ་དེ་ཐིག་ལེ་དཀར་པོ་ཁོ་ན་རང་བཞིན་ལ་ནང་ཁུག་ན་པད་སྐམ་སེ་སྐམ་སེ་སྐམ་སེ་སོང་སེ་ཁོ་རང་སྐུ་གཟུགས་སི་ན་རང་ཐིམ་ལ་སོང་སེ་དེ་ནི་འོ་དེ་ཐིག་ལེ་དཀར་པོ་ཁེ་ན་ཨེ་ནི་པད་པར་ཕིའུམ་ཙོགས་སེན་མ་ནི་དྲི་མ་ཞིམ་པའི་ག་གྱུར་རེ་དེ་འོ་ཁེ་ན་དེ་ནི་སྐུ་གཟུགས་ན་ཕིལ་བ་ང་ཏང་བླ་མའི་མདུན་ལ་མཇལ་ན་ཁེ་ན་དེ་ནི་འོ་དེ་ཚུལ་ཁྲིམས་མི་དྲི་མ་པད་ངར་སིང་བ་ཆ་མ་ནི་མ་ནི་དྲི་མ་ཁུ་རི་ཀ་ན་ཁེ་ན་ང་ཏང་གྲོལ་ཆས་མ་ན། རྗེས་སུ་ཡི་རང་ཆས་དད་པ་སྐྱེ་ཆས་དེ་ཟུག་གི་ཁེ་ན་ཚུལ་ཁྲིམས་མི་དྲི་མ་ཡོད་ཀྱག་བླ་མ་མ་མང་པོ་ཡོད་ཀྱག་ཞུ་བ་ལེ། ང་སྔན་ལ་ང་ཏང་དག་ས་སློབ་དཔོན་ང་ཏང་ཅི་ཟེར་ར་ནོག་ཁོང་རྒྱལ་སྲས་ཞི་བ་ལྷ། རྒྱལ་སྲས་ཞི་བ་ལྷའི་ང་རྣམ་ཐར་ཅིག་བཤད་དེ་འདི་ན། རྒྱལ་སྲས་ཞི་བ་ལྷའི་རྣམ་ཐར་ཡིན་ན་ཁེ་ན་དེ་ནས་ཁོང་མཇུག་པའི་ཀ་ཁོང་ཆོས་གསུང་བ་ཕེབས་ས་ན་ཁོང་རང་ཡང་འདི་ན་ཚོ་སྒྲུབ་ཐབས་ལ་སོགས་པ་གཙང་ཁང་མཛད་དེ་སྲིད་པ་ཇན་ཇན་ཆོས་སེ་སྐྱོད་པ། ཅབ་འདུ་ཁང་ལྷས་པ་ཅིག་འདུ་ཁང་ཁོ་རང་གང་མ་ཚུལ་ཁྲིམས་མི་དྲི་མ་ཁེངས་པ་ཅིག་དེ་ན་གྲྭ་པ་ཞང་པོ་ཆོས་མཁྱེན་མཁན་ཚང་མ་ཚེ་ཟིན་སྐྱོད་ཀྱག་པོ་འདུག་པ། འདི་ན་ཚུལ་ཁྲིམས་མི་དྲི་མ་འོང་ད་དེ་མི་སྦས་པའི་རྣལ་འབྱོར་གྱི་འདུ་ཞིག་མེད་ན་བསམ་སེ། འོ་དོ་ཙོགས་སེ་ཚུལ་ཁྲིམས་མི་དྲི་མ་ཡོང་ཙོགས་འདུག་པ་ནི། འོ་དེ་འབྲུག་པ་ཀུན་ལེགས་སི་ཨ་ཟུག་པོ་ལ་ཏེ་རེ་རེ་ཏྲ་ཟེར་མཁན་པོ་ལ་ཐུག་ད་དེ་དེ་མཇུག་གི་དགེ་ཚུལ་རྣམས་བཙུན་ཆུང་ཚང་མ་ཧ་བབ་ཡོངས་པ་གི་ལ་ཨ་ད་ད་ང་ཅན་ཏང་ཟེར་པ་ཅིག་དེ་བོ་པ་ཐུག་ཐད་མཁན་པ་སེ་འོ་དེ་འབྲུག་པ་ཀུན་ལེགས་སི་དེ་ང་ཏང་སྐུ་ཕན་ཟེར་རང་ད་དེ་བོ་ལ་ཁེ་ན་ཐུག་ཐད་པ་དེ་ཁོང་ངི་སྐུ་གཟུགས་ལ་ཁེ་ན་ཚུལ་ཁྲིམས་མི་དྲི་མ་ཡོང་སྐྱག་ཟེར་མཁན་ན་གཅིག་དེ་ཚོ་དེ་བཀྲ་ཤིས་ལྷུན་པོ་ཁེ་ན་དག་སང་པད་སྤོ་ཞིག་སྟིང་ན་སྤོ་མཛད་དེ་ཀྱག་དགོན་པ་སྤོ་སི་ད་ང་ཏང་ཕེག་ཊི་རི་ཡོད་ན་ཅི་ཡོད་ན། དག་ས་དེ་སྤོས་ཁ་ཅིག་མ་དྲག་པོ་ཡོང་མིན་ད་ང་ཏང་མ་དྲི་མ་དེ་རེཌ་ཀྲིས་ཊལ་ཟེར་མཁན་དེ་ཙོགས་ལེ་ཡང་འདི་ཟུག་ཡོང་འདུག་པ་ལ། འོ་དེ་འོ་ཙོགས་ལ་བཀྲ་ཤིས་ལྷུན་པོ་བིང་ཁན་ནི་སྤོས་ཤིག་ཡོད་ཀྱག་ཉེ་རང་ལེ། འོ་དེ་སྤོས་པོ་ཁེ་ན་དེ་ནས་ མ་ན་དོ་ཙོགས་སི་སྤོས་ཁེ་ན་ག་རུའང་མ་ན་དོ་ཙོགས་སི་དྲི་མ་ཞིམ་པོ་མ་ན་མི་ཐོབ་ཆ་ཅང་བོད་ལུང་པའི་ན། འོ་དེ་སྤོས་པོ་མི་ང་ཁེ་ན་སྤོས་ཞིང་ཁམས་ཀུན་ཁྱབ་ཞུ་ནོག་ལེ། སྤོས་ཞིང་ཁམས་ཀུན་ཁྱབ་མ། སྤོས་དེ་ག་རུ་རུག་ས་ཁྱབ་པ་ཁྱབ་སྐན་ཀུན་ཁྱབ་མ་ཟེར་རེ། འོ་དེ་སྤོས་སི་མིང་ཡང་དག་ས་རེཌ་ཁྲིས་ཊལ་དེ་ཟུག་ཟེར་ར་ཙོགས་ལ་ད་སྤོས་སི་མིང་ཡིན་ནོག། འོ་དེ་བོ་ཁེ་ན་འབྲུག་པ་ཀུན་ལེགས་སི་དེ་འོ་དེ་ཀ་ནེ་སྐུ་ཕན་ས་ལེ་ནང་དེ་ལག་བརྡབ་སལ་ཁན་ན་དེ་ནེ་འོ་དེ་དྲི་མ་ཚུལ་ཁྲིམས་མི་དྲི་མ་འོ་དེ་ཙོགས་སི་ཁེ་ན་སྤོས་ཞིང་ཁམས་ཀུན་ཁྱབ་མ། ཞིང་ཁམས་ཀུན་ལ་ཁྱབ་ཆ་སི་སྤོས་ཤིག་ཁེ་ན་བཀྲ་ཤིས་ལྷུན་པོ་མ་སྐད་གྲགས་ཡོད་ཀྱག་ཟེར་འདུག་པ་ལེ། དེ་སྒྲུབ་ཆ་དེ་བོ་ཅི་ཡིན་ཀྱག་ཟེར་ན། དེ་ནེ་འོ་དེ་འབྲུག་པ་ཀུན་ལེགས་ཁེ་ན་སྐུ་ཕན་ས་ལེ་དེ་དྲི་མ་ཁེ་ན་འོ་དེ་སྤོས་སི་རྒྱུད་དེ་ན་ཡོང་སེ། དེ་ནེ་བཀྲ་ཤིས་ལྷུན་པོའི་སྤོས་ཁེ་ན་སྤོས་ཞིང་ཁམས་ཀུན་ཁྱབ་མ་སྐད་གྲགས་ཡོད་ཀྱག་ནོག་ཞུ་པོ་ལ། སྐྱོད་པ་སང་ན་འོ་དེ་ནེ་དེ་མང་ཇ་ས་དེ་ནེ་དོ་ནང་ཁེ་ན་དག་ས་འོ་དེ་བཀྲ་ཤིས་ལྷུན་པོ་ཁེ་ན་ནམ་སུ་ཅི་མང་ཇ་ཕུལ་ལ་ཕེབས་སྐྱོད་ནང་ཅི་ཇ་བཏབ་ནང་གསོལ་ཇའི་མདོག་པོ་ཁེ་ན་དམར་པོ་མེད་ཁན་དཀར་པོ་ལུས་ས་ནོག་ཟེར་འདུག། ཡོད་ཁེ་ན་འབྲུག་པ་ཀུན་ལེགས་སི་འོ་དེ་མང་ཇ་ཁེ་ན་ཇ་ཉུང་ཙེ་ས་ལེ་དཀར་པོ་ཕུལ་ཁན་ནི་ཁེ་ན། བྱིན་རླབས་ཞུ་ནང་རྟེན་འབྲེལ་ཞུ་ནང་ཁོང་སྒྲུབ་རྟགས་ཞུ་ནང་ཅི་ཞུ་ནང་བཀྲ་ཤིས་ལྷུན་པོ་ཁེ་ན་མང་ཇ་ཁེ་ན་དཀར་པོ་ཡོང་ཆ་མ་ཁེ་མོ་སོད་ཆ་ཡང་དེ་བང་ཡང་འབྲུག་པ་ཀུན་ལེགས་སི་བྱིན་རླབས་ཡིན་ཀྱག་ཞུ། ཡོད་པ་མ་ན་རིང་མོ་སོད་ཆ་རག་ཁྱ་རེ་ཁྱ་རེ་སོང་སེ་སྤེ་རེ་ཀ་སྤེ་ར་མིང་སོང་སེ་མ་ན་ཡོད་རིང་མོ་རིགས་ཡོད་ཐུར་དགོངས་པ་མ་སོང་། སྐབས་ཐོག་ཨི་ཁག་དེ་ནི་ང་ཏང་ཁག་ད་15་པ་ལེབས་སེ་ན་ཁག་15་པ་ཁེ་ན་ཨིན་ནེ་ཀ་བོར་ཏེན། དེ་ནས་ཡང་ཐེངས་ཅིག་ན་ཕི་ཏོག་ཁ་ནི་ཉན་ན་ཁག་16་པ་ཁུ་རེ་མཇལ་ལིང་། ཁག་16་པ་ཡང་དེ་བས་མ་ཡང་ཨ་ཟུག་ཞིག་ཡང་མ་བདེ་མོ་འདུག་འདི་ཀ་ན་ནི་ཡང་འོ་རང་ར་ལུང་དགོན་པའི་སྐོར་ཅིག་དེ་རུ་ཁེ་ན་མ་ན་ཡང་བདེ་མོ་འདུག་དེ་ཇ་གཟིགས་ས་མཛད་ཚང་མ། དེ་ནས་དེ་རིང་གཟའ་ས་ཊར་ཌེ་སྐྱོད་ཐོ་ར་གཟའ་ཉི་མ་ཡིན་ནོག། ཞག་གཉིས་ཐུག་དལ་ཆ་ཟིན་ནོག། དགུན་ལེབས་སེ་ནོག། དེ་ནས་ད་ང་ཏང་དེ་འདྲ་མི་འདྲ་ཕེས་བུག་ཡུ་ཊུབ་ཀ་དོན་དག་མེད་མཁན་སྣ་ཚོགས་འདུག་པ་ཡ། བདེ་མོ་ལ་སྐྱོད་དེ་ཁ་ཆོལ་བ་གོ་ཆ་ནང་ད་སྐེམ་དོ་ཆ་ནང་དོ་བ་སང་ཇ་ག་ཅི་ཆི་ཨ་རམ་མཛད་དེ་གི་ལ་རུམ་རེ་ཙོགས་རེ་དེ་ཟུག་རེ་ན་ཉི་མ་དྲོན་མོ་ཨ་རམ་མཛད་དེ་བཞུགས་སེ། དེ་ནས་འབྲུག་པ་ཀུན་ལེགས་སི་རྣམ་ཐར་གཟིགས་ས་མཛད་ས་ན་མཛད། ཚ་བོ་ཚ་བོ་ཚང་མ་གཟིགས་ཞུ་བ་མཛད། རྒད་པོ་རྒན་མོ་ཚང་མ་གཟིགས་ཞུ་བ་མཛད། དེ་ནས་སྐྱིད་པོ་ནོག་ང་ཏང་ཚང་མ་ལ་བཀྲ་ཤིས་བདེ་ལེགས། ཉེ་ཞ་ཚང་མ་འཇུ་ལེ།